ཧ་ལེ་གང་སུ་ན་ཨིན་གེ། འཇའ་བུའི་མ་མ་ཨིན་གེ། ཟ་ཁང་དིལ་ལི་ཁ་ཨིན་གེ། འཇའ་བུའི་མ་མ་ཨིན་གེ། མེ་ཕི་ལེ་ཇ་མ་ཨིན་གེ། འཇའ་བུའི་མ་མ་ཨིན་གེ། བ་མོ་དར་ས་ཇ་ཨིན་གེ། འཇའ་བུའི་མ་མ་ཨིན་གེ། འཇའ་ཤིན་ཧམ་མ་ན་ཨིན་གེ། འཇའ་བུའི་མ་མ་ཨིན་གེ། ཧ་ལེ་གང་སུ་ན་ཨིན་གེ། འཇའ་བུའི་མ་མ་ཨིན་གེ། محبوب کبریا ہے مشکل کشا ہمارا، محبوب کبریا ہے مشکل کشا ہمارا۔ ہجرت کے شب نبی کے بستر پہ سو حسین، زخم کو چھوئے جس کو تسے منفس حسین۔ ཏུས་ན་ཅིག་ཐོང་ཨེ་ཐུག་པོ་ལ་ཅིག་ཅིག་པོ་ན་ཞིག་སེ། མ་ཏམ་ས་ར་ན་མ་ཇི་དོ་ཁ་ན་ཀ་ཨིས་བོ་ཆུ་སེ། ཏུས་ན་ཅིག་ཐོང་ཨེ་ཐུག་པོ་ལ་ཅིག་ཅིག་པོ་ལ་ཞིག་སེ། མ་ཏམ་ས་ར་ན་མ་ཇི་དོ་ཁ་ན་ཀ་ཨིས་བོ་ཆུ་སེ། ཤོག་སི་ལེ་ང་ཡི་ཤར་མི་ཉི་མ་ཤར་ན་ཐོ་སོང་སེ། ཟག་མ་པོ་ཆོས་ཆོས་པོ་ནུ་སེ་པོ་ན་པོ་སོང་སེ། ངེས་པའི་ནུ་ང་ཡ་ནུ་སེ་ན་ཡོད་སོང་སེ་པ་རེ་ཤ། بڑے جس کے علی دامن وہ خالی ہو نہیں سکتا۔ ماتم امام علی علیہ السلام، بسم اللہ الرحمن الرحیم۔ ہر مصیبت کا سہارا یا علی، میرے غم کا ہے کنارہ یا علی، میرے غم کا ہے کنارہ یا علی۔ جب ستایا ہے دنیا نے ہمیں۔ أعوذ بالله من الشيطان الرجيم. بسم الله الرحمن الرحيم. قال الله تبارك وتعالى في القرآن الكريم. بسم الله الرحمن الرحيم. ولقد كتبنا في الزبور بعد من ذكر إن الأرض يرثها عبادي الصالحون. ཏེ་ནེ་ཚང་མ་བ་ཅིག་སྔན་ལ་དེ་རིང་མཚན་པོ་གང་ང་དང་ཤ་བཱན་ནི་ 15, 15 ཤ་བཱན་ཀའོ་ཨིམམ་ང་ཏི་ཨ་ཁི་རི་ཨིམམ་ཟ་མཱན་ཨ་ཇལ་ལླཱཧུ་ཏ་ཨཱ་ལཱ་ཧྥ་ར་ཇ་ཧུ་ཤ་རིཕ་བི་ཝི་ལཱ་དད་དི་མཚན་ཨིན་ནོག། ཅ་ནི་ཨི་ཨིད་པོ་ང་དང་ཨི་ཙམ་བ་བར་ཀད་ཅན་ཅིག་ཨིན་ནོག་ཀའོ། ཨི་མཚན་པའི་ཞག་15 ཤ་བཱན་ལ་དེ་རིང་པུ་རེ་དུན་ཡ་ལ་ང་དང་ཨི་ཅི་ཅོ་ནོག་ལེ། ཡ་ནི་ཅ་ར་གཱན་ཅོ་ནོག། ཅི་ཡ་ཟེར་ན་ཀོ་རཱན་ཀ་རིམ་ཡང་མོལ་ལ་ཆེན་དུག་ཀི་ཨ་ལླཱཧ་ཏ་ཨཱ་ལས་لقد كتبنا في الزبور بعد الذكر، ང་ཟིག་རི་རྒྱབ་ན་ཟུ་བུར་ཡང་ཡུ་བྲིས་ས་སོང་ཟེར་ཀི་ཨི་འཇིག་རྟེན་པོ་ཨི་དུན་ཡ་པོ་ཡ་ནི་སུའི་ལག་ལ་ཟེར་ན་ཀའོ་མི་སཱ་ལེ་ཧིན་རྒྱལ་ལ་མི་འུ་ནི་ལག་ཨི་འཇིག་རྟེན་པོ་ལེབ་ཨིན་ཟེར་ཏེ་ཨ་ལླཱཧ་ཏ་ཨཱ་ལས་ཀོ་རཱན་ཡང་མོལ་ཏེ་ནོག། དེ་རིང་ང་ཡང་མུ་སུལ་མཱན་ཙམ་མེན་པ། དེ་རིང་ང་དང་ཧིན་དུ་ཨིན་མ་སི་ཨིན་བུ་དྷ་ཨིན་བ་ཟར་ཏུཤ་ཨིན་ཀ་ཟུག་ཆོས་ལ་བརྟེན་ཁན་ཅིག་ཡོད་ནང་ཚང་མས་ཆོས་ཡ་ཡུ་མོལ་ལ་ཆེན་དུག་ཀི་ང་དང་ ཡོང་ཅེས་ཅན་ཀུན་ནི་དུས་ཀུན་ཡང་ང་ཏང་ཅི་ཟུག་ཀའོ་མི་ཞིག་ཡོང་ཡིན་ཀའོ་ཡི་འཇིག་རྟེན་པོ་དག་ས་ང་ཏང་ཕ་སད་ན་ཟུ་ལུམ་ན་ཡ་སུ་ན་སུ་ཕ་སད་ཡང་ཕེ་ལའི་སོང་སེ་དང་ད་ང་ཏང་ཨི་ཟུག་མི་ཡོང་ཅེས་ཡིན་ཀའོ་མིའུས་ང་ཏང་ཨི་འཇིག་རྟེན་པོ་ཨ་དཱ་ལད་ན་སུ་ལྷོ་ན་དོས་ཏི་ན་ཨམ་ནོ་ཨ་མ་ནི་ཀ་ང་ཏང་བར་ཀ་རར་ཅོན་ཟེར་རེ་ཡུ་ཆོས་ལ་ཀ་ཟུག་ཆོས་ལ་བརྟེན་ཁན་ཅིག་ནང་ཁོང་ཀི་ཏབ་ཀུན་ན་མོལ་ལ་ཆེན་འདུག་ག་ལེ། ཏེ་ནི་ང་ཞ་མ་སོང་ང་ཡ་ཤི་ཡའི་ཨ་ཀི་ད་ཡིན་ནོག། ཨ་ལེ་སུ་ནད་ཀུན་ནི་སང་ཁོང་ཀི་ཏབ་ཀུན་ཡང་འདྲེ་ཆེན་འདུག། ང་ཏེ་ཀའོ་ང་ཏང་ཨི་འཇིག་རྟེན་པོ་སུ་ལོ་ན་མི་སུ་ན་སུ་ཨ་རྒྱལ་ལ་ཅོ་ཅེས་སི་མིང་ན་ང་ཏང་ཏེ་ཟུག་མི་གོ་ཤེས་ཡོད་དང་ཀ་ཧར་ཨིན་ང་ཏང་ཨི་འཇིག་རྟེན་ན་ཡོད་ཁན་ནི་བསམ་མེད་ཨི་ཚ་ནི་ཐུབ་ཡང་ང་ཏང་ནའོ་མེད་ཆ་ན་ཉི་མེ་མེད་ན་ཀ་ཏོ་མ་ཤར་ན་ནའོ་མེད་ཆ་ཅེས་ཨིན། ཀ་སྐོམ་སྐན་ཅིག་ག་ཆིག་མི་ཐོབ་ཟེར་ན་ཁོ་མ་ཨབ་སུས་ཆ་ཅེས་ཨིན། ཏེ་ནི་ང་ཏང་ཨི་འཇིག་རྟེན་པོ་དག་ས་སྐོམ་སེ་ཨིན་ནོག། ཅི་ཡ་ཟེར་ན་ཨི་འཇིག་རྟེན་པོ་ཕ་སད་ན་ལུད་མར་ན་ཀ་སུ་པར་པ་ཝར་ཀུན་ནི་རྩོག་པོ་མིའུ་ནི་ལ་ཨི་འཇིག་རྟེན་པོ་ལེབས་སེ་སྟོབས་ན་ཨེ་ཊམ་ན་མུཁ་ཏ་ལིབ་ང་ཏང་འཇིགས་ལང་ལྟ་ནི་ནོ་དང་ཏེ་ནི་ང་ཏང་ཨི་ཀོ་རཱན་ནི་ཤ་རིབ་ཡང་མོལ་ལ་ཆེན་ནོག། ཨི་ཉེ་ཞ་ནའོ་མེད་མ་སྐྱོད། ཨི་འཇིག་རྟེན་པོ་རྒྱལ་ལ་མི་ལ་ལེབ་ཅེས་ཨིན་ཏེ་སུ་ཨིན་ཟེར་བ་ན་ང་ཡ་ཨ་ལེ་ཏ་ཤ་ཡུ་ཨ་ཀི་ད་ཨིན། དེ་རིང་15 ཤ་བཱན་ནི་མཚན་ནི་ཞག་ག་ཀའོ་ཨི་མཱམ་ཨེ་ཛ་མཱན་ངའི་བཱ་ར་ཨི་མཱམ་ཨི་དུན་ཡ་ཡི་ཀ་ཝུ་ཇུད་སྐྱོད་བ་ཁོང་དག་ས་པར་དེ་གེབ་ཡང་ཡོད། ང་མིས་ལེ་ང་ཏང་ཨི་ཉི་མ་ཧྲི་ནི་རྒྱབ་ན་ང་ཏང་ཉི་མ་ཡོད་དང་ཉི་མ་མ་མཐོང་ནང་ཨི་ཉི་མའི་སང་པོ་ཨི་འཇིག་རྟེན་ལ་ང་ཏང་སང་ཏང་ང་ཏང་ཕའི་ད་ལེན་ནི་དང་ཆ་ན་ངའི་ཨི་མཱམ་ཛ་མཱན་པར་དེ་ཡང་ཡོད། དག་ས་ར་སུལ་སོ་ལ་ལ་ཝ་ས་ལམ་མི་མོལ་ལ་ཆེན་འདུག་ཀི་ཨབ་ཟལ་ཨལ་ཨ་མཱལ་ཨིན་ཏི་ཛཱར་ཨལ་ཕ་རཇ། བེ་ཧྟ་རིན་ཨ་མཱལ་ང་ཏང་ཅི་ཨིན་ཟེར་བ་ན་ཨི་མཱམ་ཨེ་ཛ་མཱན་ནི་ཨིན་ཏི་ཛཱར་ཅོ་ཅེས། ང་ཏང་ཨིན་སཱན་ནང་ང་ཏང་སེམས་ཅན་ཀུན་ཡང་ང་ཏང་ཕ་རག་པོ་ཏེ་ཡོད། སེམས་ཅན་ཀུན་ནི་ཛ་མཱན་ནི་ཨིན་ཏི་ཛཱར་ཁོང་ཅོ་ཅེས་མེན། ལེ་ཀིན་ང་ཏང་ཨིན་སཱན་ཀུན་ནི་ང་ཡ་མག་སུ་སན་ཨིན་ཏི་ཛཱར་ཅོད་ཀི་ཨི་མཱམ་ཨེ་ཛ་མཱན་ངོན་ཆིག་ཟེར་ཏེ། ལེ་ཀིན་ཨི་མཱམ་ཨེ་ཛ་མཱན་ནི་པར་དེ་ཡང་ང་ཏང་བརྟེན་ཡོད། ང་ཏི་གུ་ནའི་ས་བབ་བི་ཀ་ང་ཏི་མིག་ན་ཨི་མཱམ་མ་མཐོང་བ་མེད། ཨི་མཱམ་ང་ཏང་མཐོང་བ་མེད། ལེ་ཀིན་ཨི་མཱམ་ང་ཏང་བརྟེན་ཡོད་དེ་ཨི་མཱམ་པའི་མིང་ན་དེ་རིང་ང་ཡ་15 ཤ་བཱན་ནི་མཚན་ལ་པུ་ར་ང་ཏང་ག་ལི་ན་ཨི་མཱམ་བཱ་ར་ན་མས་ཇིད་ན་ཨི་རན་ཀུན་ཡང་པུ་ར་བ་ཟར་ང་ཏང་ཅ་ར་གན་ཅོ་ཅེས་ཨིན། ཀི་ཨི་ང་ཞི་ཨི་མཱམ་པོ་སྐྱོད་ཟེར་རེ་དེ་རིང་ཁོང་ཏ་ཝ་ལུད་དེ་རིང་དུན་ཡ་ཡི་ཀ་སྐྱོད་ཅེས་ཁོང་ཞག་ཨིན། ཁོང་ཨི་འཇིག་རྟེན་ཡང་ཡང་ཟུ་ཧུར་སོང་ཞིག་ཟེར་ང་ཡ་དུ་ཨ་ཅོ་ཅེས་ཨིན། ཆ་ན་ང་ཞ་ཏེ་ཟུག་མེན་དོག་ཅིག་ཡོད། ཀའོ་ཨི་མཱམ་ཨེ་ཛ་མཱན་མེ་ཧྡི་ཨ་ཇལ་ལཱཧུ་ཏཱ་ལཱ་ཕ་ར་ཇུ་ཤ་རིབ་ཨིན། ཁོང་ཨི་འཇིག་རྟེན་ནི་ཀ་ང་ཏང་སྐྱོད་ད་ན་དུན་ཡ་ང་ཏང་བ་ཧར་ཅོ་ཅེས་ཨིན། དུན་ཡ་ཨི་ཟུ་ལུམ་ན་ཕ་སཱད་ཁ་ཏམ་ཆ་ཅེས་ཨིན། ཏེ་མིང་ན་ང་ཏང་སུ་ན་སུ་དུ་ཨ་ཅོ་ཅེས་ཆོས་ལ་ཚང་མ་བརྟེན་ཁན་ཀུན་ནི་ཨུ་མེད་ཡོད། ཨི་འཇིག་རྟེན་པོ་ང་ཏང་རྒྱལ་ལེགས་སོང་ཞིག་རྒྱལ་ལ་མི་གི་ལག་ལེབ་ཞིག་ཟེར་རེ། ཆོས་ལ་བརྟེན་ཁན་ཚང་མ་ཡི་མོལ་ལ་ཆེན་ནོག། ལེ་ཀིན་ང་ཡ་ང་ཞི་ཨེ་ཏེ་ཀཱད་ཨིན། ཏེ་ང་ཏང་ཨི་མཱམ་པོ་ཀ་བ་ཏེ་མིའུ་དེ་སུ་ཨིན་ཟེར་བ་ན་ཨི་མཱམ་མེ་ཧྡི་ཨ་ཇལ་ལཱཧུ་ཏཱ་ལཱ་ཕ་ར་ཇུ་ཤ་རིབ་ཨིན། ཐོ་རེ་15 ཤ་བཱན་ལ་ཁོང་ཝི་ལ་དད་ཨིན། ཁོང་ཟུ་ཧུར་ཆ་ན་ཟུ་ལུམ་ཕ་སཱད་ཁ་ཏམ་ཆ་ཅེས་ཨིན། ཏེ་མིང་ན་ང་ཡ་ཀ་བི་ངུན་ཅིག་ང་ཡ་ཀ་བི་ཁུ་ཤི་མ་ན་ཡི་ཅོན་ཅིག་རང་ང་ཏང་པག་ཅོ་ཅེས་ང་ཏང་མེ་མཱན་ཅིག་སྐྱོད་ཅེས་ཡོད་ན་རང་ནང་ཏ་ཡར་ཅོད་ང་ཏང་ས་ཇ་ཝཊ་ཅོད་ང་ཏི་མེ་མཱན་ང་ཞི་ཨི་མཱམ་ཨེ་ཛ་མཱན་ངོན་ཅིག་ཟེར་རེ་ང་ཡ་དུ་ཨ་ཅོ་ཅེས་ཨིན། ཆ་ན་ཨི་15 ཤ་བཱན་ནི་མུ་ན་སི་བད་ལ་ཀའོ་ཧ་ཛ་རཏ་ར་སུལ་སོ་ལ་ལ་ཝ་ས་ལམ་མི་ཁོང་ངི་ན་ཝ་ས་ཧ་ཛ་རཏ་ཛ་ཧ་ར་ཡི་ན་སིལ་ཤི་ཏེ་ན་ཨ་ཁི་རི་ཨི་མཱམ་ཨིན། པར་དེ་གེབ་ཡང་ཡོད། ཏེ་ཨི་མཱམ་པེ་ང་ཡ་ཨིན་ཏི་ཛཱར་ཅོ་ཅེས་ཨིན། ཆ་ན་ངེ་ཨི་ཨིད་མུ་ན་སི་བད་ལ་ཏ་མཱམ་ཨིན་ས་ནི་ཡད་ཨ་དཱ་ལད་བ་ཀ་ཟུག་ང་ཏང་ཨིན་ས་ནི་ཡད་གོས་ཁན་ཨ་མུན་ཤཱན་ཏི་པིས་གོས་ཁན་ཚང་མ་ལ་ངེ་དུ་ཨ་ཅོ་ང་ཨི་མཱམ་ཛ་མཱན་ཟུ་ཧུར་སོང་ཞིག་ཟེར་རེ་བ་ཨ་ཤི་ཀཱན་ཨི་མཱམ་ཛ་མཱན་ཨ་ཇལ་ལཱཧུ་ཏཱ་ལཱ་ཕ་ར་ཇུ་ཤ་རིབ་ཚང་མ་ལ་སྙིང་ཐག་པ་ནེ་ཁོང་ལ་མུ་བཱ་རག་བཱད་པེཤ་ཅོ་ཨིན། وآخر دعوانا أن الحمد لله رب العالمين. آمين يا رب العالمين.